ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እብ ወክድ ስቱድዮና ክል ሕድ ሳዐት 8 ጋብለ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከማ እዩ ዲብ አርእስ አክባር እግል አስተብዴ። እድንያይ ሳምን ሐሊብ እም ምን ዮም 1 እስክ ዮም 7 ኦጎስት እብ ለትፈናተ ወራታት ትዘከር ህሌት። ቃእድ መርከዝ ተእሂል ክድመት ወጠን እግል አንፋር 38 ደውረት ክድመት ወጠን ሸርሕ ቀደማ። እት መዲነት አስመረ ኢረስሚይን ትጃር እታ ትሰምሐት እሎም አካን ወራታቶም እግል ለሰርግሎ ከም ቦም ተሐበረ። ርኢስ ዶናልድ ትራምፕ ህንድ መካይዳ ኢበደለት ወሱክ ጀማርክ እግል ሊዴ ከምቱ ሐዘረ። ርኢስ ውዘራእ እስራኤል እብ ክሱስ ሓድረት ለአምን ወአህዳፍ ሐርብ እጅትማዕ መጅልስ ውዘራእ እግል ሊዴ ከም ለሐዜ አትአመረ። ኮሎምቢያ ወታይላንድ እብ ቅድየት ስያደት አርድ አድሕደን ሸክያ ከም ህለያ ልትሐበር። አርእስ አክባር ታብዕ ጸናሕኩም፣ ዲብ ተፋሲል አክባር እግል ንትዐዴ። እድንያይ ሳምን ሐሊብ እም፣ እማት እት አካን ሽቁል አጀኒተን እግል ለአጥብያ አርደት ነጥፈ ሕለን እበ ትብል ስቅራት፣ ምን ዮም 1 እስክ ዮም 7 ኦጎስት እብ ለትፈናተ ወራታት ትዘከር ህሌት። ተቅሪር ናይ እሊ ከበር ሓምድ አቡበከር እግል ልቀድሙ ቱ። እድንያይ ሳምን ሐሊብ እም፣ እማት እት አካን ሽቁል አጀኒተን እግል ለአጥብያ አርደት ነአጥፈ ሕለን እበ ትብል ስቅራት፣ ምን ዮም 1 አስክ 7 አጎስት እብ ለትፈናተ ወራታት ልትዘከር ሀላ። ዮም 5 አጎስት እብ ደረጀት ወጠን እት አስመረ እተ ገአ በርናምጅ፣ እት ውዛረት ዓፍየት መስኡለት ውሕደት ዕሉም ሙነት ሲስተር አምለሰት ሐጎስ እተ አስመዐተ ከሊመት፣ ሐሊብ እም ምን ለትፈናተ ሕማማት ለዳፌዕ፣ ዐቦት ፍክር ወገሮብ ለለደቅብ፣ ኩሉ ሙነት ለቡ፣ ክምሰሌሁመ እግል ሙስተቅበል ዓፍየት ግርዝ ለለአደምን ክምቱ ሸርሐት። እም ወግርዝ እግል 24 ሳዐት ዐላቀት ትርድት እግል ተሀለ እሎም በ ለቤለት ሲስተር አምለሰት፣ ፈዓልየት ናይለ አጀኒት እት አካን ሽቁል ለጠንሖቱ መናፍዑ እንደ ትረአ፣ ናይ ኩሉ ፊራሮ ወመትሐሳል ለጠልብ ዳይ ክምቱ አትፋቀደት። ወኪል ሙአሰሰት አግሩዝ ሙነዘመት መጅልስ ቅራን እት ኤሪትርያ ሚስተር ዐብዱላሂ ሙሐመድ ዩስፍ እብ ተረቱ፣ እሰነት 2010 ዲብ ኤሪትርያ ለገአ ሕፍዝ ዓፍየት ሸዐብ፣ ዝያድ 70 ምእታይት አግሩዝ ሐቆ ለትወለደው እት ቀበት ሐቴ ሳዐት ክምሰል ጠቡ፣ 69 ምእታይት ህዬ እግል ስስ ወሬሕ ሐሊብ እም ሌጠ ክምሰል ልትቀዘው፣ እሊ ህዬ እት አንቀሶት ሞት አግሩዝ ወአጀኒት ለልትሐመድ ዶር ክም አግደ ወኤሪትርያ እት መጃል ሙነት ሐሊብ እም እብ ሰልፍ ምነ ለልትዘከረ ድወል እግል ትግበእ ክምሰል ሰደያ ሐበረ። እተ ሙናሰበት እብ መሕበር ሐካይም ኤሪትርያ ለትነዘመ ህድግ እቱ ለሻረከያ ደካትረ አዋልድ አንሳት፣ እት ዓም መናፍዕ ሐሊብ እም፣ ዕርፍ ሐቆ ሕርስ፣ አሀምየት እት ሙአሰሳት አጀኒት ለአጸንሖ እተ አካን፣ ክምሰሌሁመ መጥብየት እማት እት አካን ሽቁል ለትገብእ እለን ሰደይት እበ ከስስ ምስል መሻርከት አራእ ባደለያ። እት ደንጎበ አሀምየት ሐሊብ እም ለሸሬሕ ጽበጥ ወራት ፈን ልትቀደም እት ሀላ፣ እብ ሙናሰበት ለሳምን እተ ገአ ጅግረ አምር ዓም ለተዐወተየ እማት ጀዋእዝ ከበተየ። ነሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግዴ፣ ዮም 5 ኦጎስት እግል አንፋር 38 ደውረት ክድመት ወጠን ሸሬሕ ቀደመ። ሳዋ ምን ለትፈናተ ድዋራት ወጠን ለመጽአው ሸባብ ምን ጨቢብ ኖስ ወፍክር እንደ ፈግረው፣ ወጠንያይ ተፍኪር እንደ ጠወረው፣ በቃዐቶም እት አካድምየት ወምህነት እንደ ወቀለው፣ እት ፊራሮ ዐማር ወጠን ዶር ዛይደት እግል ለአግዱ ወልተርዶ ፍክር ወገሮብ ለመልኮ እተ መርከዝ ከምታ እንዴ ሸርሐ፣ ኮሎኔል ደበሳይ ቀዋኒን ወመምረሕ ናይለ መርከዝ እበ ከስስ ሐብረ ሀባ። ሳዋ ክልኤ ዐባይ አህዳፍ በህለት አትመሞት ናይ 12 ፈስል ድራሰት አካድምየት ወክድመት ወጠን ከምሰል ልሰርገል እተ ትሸርሕ ህዬ፣ ሸባብ በክሱት እሎም ለሀለ አብካት ዋጅብ እንዴ ትነፈዐው እቡ መቅደረት ዛይደት እግል ልምለኮ ትወሳ። ኮሎኔል ደበሳይ እንዴ አትላ፣ እት ሳዋ ለጸንሖ እተ ሖል ክሉ ለለትሐዝዮም እብ ሕኩመት ከም ተምም እሎም እት ሸርሕ ህዬ፣ ድራሰት አካድምየት፣ ተእሂል እት ዐስከርየት፣ ስያሰት፣ ክምሰልሁመ ወራታት ርያደት ወኬወ ዎሮትካ ወቅቱ ሕዱድ እሉ ከምሰል ህለ ሸርሐ። ናይብ ቃእድ መርከዝ ተእሂል ክድመት ወጠን ሌተናል ኮሎኔል ተመስገን ሳምኤል እብ ተረቱ፣ ለለትሐዘ ከደማት እጅትማዕየት ውጁድ እሎም ሰበት ህላ፣ እብ አክላቅያት፣ ፍቲ ወረሕመት ፈዛዐቶም እንደ ወቀለው፣ እግለ ተህየበዮም በርናምጅ ሽቁል ዋጅብ እግል ልሰርግሎ እት ለትፋቅድ ህዬ ንየቱ ሰኔት ሸርሐ እሎም። አንፋር ዕልብ 38 ደውረት ክድመት ወጠን እተ ሀበዉ ረአይ፣ እብ ሸዐብ ወሕኩመት ለትገብእ እሎም ሰዳይት ከምሰል ልትፈህሞም እት ሸርሖ ለልትሀየቦም በርናምጅ እብ ሽቁል በቃዐት ዛይደት እግል ልሰርጉሉ ለቦምቱ መዳሊት አከደው። ኢረስሚይን ትጃር እተ ትሰምሐት እሎም አካን ወራታቶም እግል ልሰርግሎ ሊከት ቀደመት። ተቅሪር እግል ሀለ ግናቱ ሳልሕ ሙሳ ወድ ሐቢብ። እት መዲነት አስመራ እት ሸዋሬዕ ወራታት ትጃረት እት ሰርግሎ አስባብ ክየድ ገብኦ ለሀለው ረስምየት ለአለቦም ትጃር፣ እተ ትሰምሐት እግሎም አካን ሌጠ ወራታቶም እግል ልሰርግሎ ፈሬዕ ቃኑን ወንዛም አቅሊም ምግብ ትላካ። መስኡለ ፈሬዕ ኮሎኔል ተስፋሚካኤል ተስፋጽዮን፣ እሎም አምዕል ወላሊ ገበይ መካይን ወአጋር እንደ ደብአው አስባብ ብቆት ወወሳከት ገብኦ ለጸንሐው ኢረስሚይን ትጃር፣ እት ድዋራት ማይ አፍራስ፣ አባሻውል ወዕዳገ ሐሙስ ለትሐደደት እሎም አካን ሰበት ህሌት እተ እግል ልክደሞ አትፋቀዳ። ለፈሬዕ እት አወላይ ሰር ሰነት 2025 እት ራቀቦት ኢቃኑንየት ትጃረት ወመአሰሳት ሃይበት ከደማት ክምሰሌሁመ፣ እት ታብዖት እምበል ገበይ ቃኑን ወእምበል ስታት ለልትበነ አብያት ወብዕድ ለሰርገለዩ ወራታት እበ ከስስ እተ ሀበየ ሐብሬ፣ እምበል ገበይ ቃኑንየት አብያት ሰከን ወብዕድ እት በኑ ለትረከበው 42 መዋጥን እብ ማል ልትጃዘው እት ሀለው፣ 11 መአሰሰት ሩክሰት ለኢጀደደያ ክምሰል ትሸከያ ወትቀጸዐያ፣ 223 መአሰሰት ህዬ እብ ወሰኮት ዐውል ወምና ተሐደደ ወቅት ከደማት ለሓለፈያ እብ ማል ክምሰል ጃዘያ ሸርሐ። እብ ደረጀት አቅሊም ባኒ እንደ ሸቀያ ለወዘዓ 95 ፍርም ክምሰል ሀለያ ለሐበረ ኮሎኔል ተስፋሚካኤል፣ ሜዛን ለአንቀሰያ ክምሰሌሁመ ለሐራ ነዳፈት ለአለቡ ወለኢበሽለ ባኒ እት ለአዛብያ ለትረከበያ 45 ምነን እብ ማል ወምን ሐቴ እስክ ሰለስ ወሬሕ እብ ደብእ መአሰሰት ክምሰል ጃዘያ ሐበረ። እምበል እሊ፣ አዋጅ አብደዮት ፌስታል ለኬደያ 62 መአሰሰት፣ ክምሰሌሁመ ነቃስ ለትረከበ እተን 13 መአሰሰት ጀዛረት ስጋ እብ ማል ጀዛ ክምሰል ትቀረረ እተን አትአመረ። እት ደንጎባ ኮሎኔል ተስፋሚካኤል፣ እተ ሐልፋ ስስ ወሬሕ 21 ብቆት ነድ ክምሰል ሳደፋ፣ ወእብ ጅህድ ዛይድ አንፋር መቅሰነት እሳት ወመሻረከት ሸዐብ እት ሐንተ መራቀበት ክም አተ እት ሸሬሕ፣ በረ ምን ቃኑን ላቱ መዋዲት እት ጀዘ ሰበት ካሬ፣ ክሎም መዋጥኒን እብ ዓመት ሰብ መአሰሳት ህዬ እብ ፍንቱይ እግል ልትደገጎ ወቃኑን እግል ለሐሽሞ ትፋና። ሹክረን ሳልሕ ወድ ሐቢብ። ፈረዕ መሕበር ወጠን አዋልድ አንሳት ኤረትርያ አቅሊም ጋሽ በርካ ምስል ፈረዕ ውዛረት ዐመል ወመንገፎ እጅትማዕየት ወብዕዳም ሰብ ሽርከት እንዴ ተዓወና፣ መናበረት እቅትሳድ አዋልድ አንሳት ወእበን መራዒት ለትገብእ እግለን ዓኢላት እግል ትስኔ እት ሙዴርየት ፎርቶ ሳዋ ተእሂል ፍዕሎ ነዘማ። ለእግል 50 አዋልድ አንሳት ለትሀየባ፣ እግል አርበዕ ወርሕ ለተላለ ተእሂል መካስብ እቅትሳድ ለረክቦ ምኑ ወበሰር ለረክቦ ምኑ አርደት እግል ትትከለቅ ለአመመ ከምቱ መስኡለት መሕበር ወጠን አዋልድ አንሳት እተ ሙዴርየት አሰይደ አምነ ዕጄል ሸርሐት። መስኡለት መሕበር ወጠን አዋልድ አንሳት ኤረትርያ ፈረዕ አቅሊም ጋሽ በርከ አሰይደ የሕደጋ ዮሐንስ እብ ተረተ ለተሀየበ ተእሂል ክፈል ናይለ መናበረት መዋጥኒን እግል ትስኔ ገብእ ለህለ በርናምጅ ከምቱ ትሸርሕ፣ ለተእሂል ለነስአየ አዋልድ አንሳት እት መንበሮሀን ተቅይር እግል አምጽአ መሰባል እግል ልክደመ ትወሴት። ናይ ዶሉ ሙዲር ሙዴርየት ፎርቶ ሳዋ አሰይድ አረጋይ መብራህቱ ህዬ፣ ለተእሂል እት ስን መንበሮ ናይለ መዋጥኒን ለቡቱ ዶር እብ ቀሎ-ቀሎ ከም ኢልትርኤ እት ለሐብር፣ እዳረት ወብዕድ መአሰሳት ሕኩመት ከምሰል ልሳደው ምስለን ወደሐ። እት ሙዴርየት ጸሮና ደረሰ ዐማር ከረም እብ ከረም ቅዝርት እንዴ ተለው ለልትሐደድ አው ለልትሐመድ ወራታት ሰርግሎ ህለው። ለምን ዮም 7 ጁላይ አስክ ክፍለት ወርሕ አጎስት ለተላለ ኬዋ አግደት ሕፍዘት ማይ ወትርበት ላቱ ለረከዘት ገብእ ሽቅየት አሸረዐት ሸትል ወሼቅሮት ከምሰል ሸምል ምኤምራይ ሕፍዘት ማይ ወትርበት አሰይድ ተስፎም አርአያ ሐበራ። እብ ጀሀት ብዕደት መክተብ ተዕሊም እት ሙዴርየት ምስል መክተብ መሕበር ወጠን ሸባብ ወደረሰ ኤረትርያ እንዴ ትመቃርሐ፣ እት ተዕሊም ድዑፍ ለአርአው ደረሰ ካልአይት ደረጀት ድዑፍ አው ደጉፍ ወዱ እግሎም ከምሰል ህለው ወኪል ኤሪና ሐበራ። ከበር እስትሽሃድ። መስኡል ሀይአት እዳረት መርከዝ ሸዕብ ከደማት ቴክኒክ ገዲም ሙናድል ሌተናል ኮሎኔል ዳንኤል ከበደ ሀብቶም፣ እት ዮም 4 አጎስት እት 68 ሰነት ዕምሩ አመት ለአለቡ ሕማም እቡ አስተሽሀዳ። እት ወርሕ ፈብራይር 1976 እት ቅዋት ሸዕብየት ተሕሪር ኤረትርያ ለትሓበረ ገዲም ሙናድል ዳንኤል፣ እት መደት ንዳል ተሕሪር እት መዋሰላት ተንዚም ሐቆ ሕርየት ህዬ እት ሎጂስቲክ መዋሰላት፣ መዋሰላት ቅዋት ምድር፣ መዋሰላት ዐመልየት አርበዕ፣ መዋሰላት ጀብሀት ዐለቴነ መረብ፣ ከምሰልሁመ መርከዝ ሸዕቢ ከደማት ቴክኒክ እብ ለትፈናተ መስኡልየት እግል ሸዕቡ ወወጠኑ እብ መሰባል ለከድመ ምሔርባይ ቱ። ሌተናል ኮሎኔል ዳንኤል እት መርከዝ ሸዕቢ ከደማት ቴክኒክ እብ ደረጀት ሙዲር ዓም ከድም ጸንሐ። ሌተናል ኮሎኔል ዳንኤል ከበደ አብ አርበዕ ውላድ ቱ። ዓደት ቀብሩ ህዬ ዮም 5 ኦጎስት እት መቃብር ምሔርበት አስመረ ተመት። መርከዝ ሸዕቢ ከደማት ቴክኒክ ወውዛረት ድፋዕ እብ እስትሽሃድ ገዲም ሙናድል ሌተናል ኮሎኔል ዳንኤል ከበደ ለሰምዐየ ሐዘን እት ሸርሕ፣ እግል ዓኢለቱ፣ መልህያም ንዳሉ ወፈተቹ ኤማን ወሰብር ለሀበኩም ትብል። አስክ እለ ታብዑ ለጸናሕኩም አክባር ቀበት ዐድ ቱ። ሐቆ ለመትዓደይት እብ አክባር ካርጅ እግል አቅብለኩም። መርሐብኩም እብ ድግማን። ዲብ አክባር ካርጅ ምን ንትዓዴ፣ ርኢስ ዶናልድ ትራምፕ ህንድ ምን ሩስያ ለትዛበዩ ለህሌት ብትሮል አተላሌቱ ምን ገብእ፣ እት እተይ ፈርያተ ወሱግ ጀማርክ እግል ልቀርር ከምቱ ሐዘራ። ርኢስ ትራምፕ እት ተዋስል እጅትማዒ እተ እግሉ አፍገረ ክቱብ፣ ህንድ እብ ብዝሕ ምን ሩስያ ብትሮል እት ትዛቤ፣ እግለ በዝሕ ምኑ ተአዘብዩ ወመካስብ ትረክብ ምኑ ሰበት ህሌት፣ እግለ ምስዳር ከምሰል ነስእ ሕቡር ህላ። ውዛረት ካርጅየት ህንድ እታ እግሉ አፍገረት ሸሬሕ፣ እግል ርኢስ ትራምፕ ለሓለፈዩ ተሕዚራት ምን ዐድል በራቱ እት ትብል ሐቆለ ሸርሐቱ፣ ዐዱ ምን ካርጅ ለተአትዩ ብትሮል ወጠንያይ መሳልሕ ለከድም፣ ከምሰልሁመ እግል መዋጥኒን እብ ዐውል ሙናስብ ደማን ጣቀት እግል ለአክድ ለአመመ ከምቱ ሐበራ። ህንድ ወጠንያይ መሳልሕ መንገፎ እቅትሳድ እቱ እግል ትትሓፈዝ ረድ ፍዕል ከምሰል ትነስእ ለውዛረት እብ ተውሳክ ሕብርት ህሌት። ህንድ ምና ለዐበ ቅያስ ብትሮል ምን ሩስየ ለትዛቤ ድወል ሐቴ ከምሰልተ ተቃሪር ለሐብሮ። ርኢስ ዶናልድ ትራምፕ ቀደም እላመ ምስል ሩስያ ተጃረት ድወል 10 ምእታይት ወሱግ ጀማርክ እግል ልቀርር አው ከምሰል ቀረራ ለልዘከር ቱ። ርኢስ ውዘራእ እስራኤል ብንያሚን ናታንያሆ እት ደንጎባ ናይ እለ ሳምን እብ ክሱስ ሓድረት አምን ወአህዳፍ ሐርብ እጅትማዒ መጅልስ ውዘራእ እግል ሊዴ ከም ለሐዘ ተአመራ። እሊ አህዳፍ መትፋላል ሐረከት ሐማስ ዝሆ ጽቡጣም ለህለው ውላድ እስራኤል ከም ልትዓጠቆ እግል ልግባእ፣ ከምሰሉማ መንጠቀት ቀዛ እግል እስራኤል እት ብቆት ከም ኢትከሬ መትአካድ ወመትአካድ ከምሰልቡ ለርኢስ ውዘራእ ሕቡር ህላ። እሊ ክእነ ዲብ ህለ ርኢስ ናታንያሁ ዴሹ እት መንጠቀት ቀዛ ወድዩ ለህለ ህጁማት እግል ልወስዑ ወለ ቅጣዕ እብ ከማሉ እግል ልራቅቡ መምርሕ እግል ለሀብ በርናምጅ ከምሰልቡ ዔማት አክባር እስራኤል ሸርሐ ሀለያ። ውዛረት ካርጅየት ፈለስጢን እተ እግሉ አፍገረት ሸርሕ ላስታት እግሉ እንዴ ሰቀት፣ ሙጅተማዕ ዓም እብ ሸፋግ እግል አብጥሩ ትላኬት። እስራኤል እት መንጠቀት ቀዛ እበ ትወድዩ ለህሌት ዐመልያት ዐስከርያት ለቴለል ሰከን ናይለ መንጠቀት እት ለትኬለመት ደረጀት ከምሰል ልትረከብ ልሸረሕ ህላ። ኮሎምቢያ ወታይላንድ እት ቀድየት ስያደት አርደን አድሕደን ሸክያ ከምሰል ህለያ ልሸረሕ ህላ። እሊ ለሸርሐ ሕኩመት ካምቦድያ እት ዮም 4 አጎስት መሳልሕ አው አስለሕ ማሽነሪ ድቁብ ዴሽ ታይላንድ እት ከርስ ስያደት አራዲ ሐቆላ አተው ከምሰልቱ ሸክ ህሌት። በዐል ልሳን ውዛረት ድፋዕ ካምቦድያ እተ እግሉ ሀበት ሸረሕ፣ እሊ መዋዲት እሊ እግለ ቀደም እለ ለትበጽሐት እትፋቅ አብጠሮ ዘብጥ ለአከይድ ከምሰልቱ ትሸረሕ፣ ከምሰሉመ እግል ሰላም መስኩበት ናይለ መንጠቀት እት ብቆት ለከረ ከምሰልቱ ትሐብር ህሌት። ከም ረድ ፍዕል ናይ እሊ፣ ዴሽ ታይላንድ ለድዋራት ስያደት አራዲ ዐዱ ከምቱ እብ ገበይ ውዛረት ካርጅየት እተ እግሉ አፍገረት ሸረሕ ወድሕ ህሌት። እሊ ክእነ ዲብ ህላ፣ ሰብ ስልጠት ድፋዕ ታይላንድ ወካምቦድያ ዮም 4 አጎስት እት ማሌጅያ ህድግ እግል ሊደው አው ከምሰል አንበተው ልትአመር። ለወካይል ቻይና፣ ማሌጅያ፣ አሜሪካ ሻርኮ እቱ ለህለው ህድግ እት ለትበጽሐት እትፋቅ አብጠሮ ዘብጥ እግለ ለአትሐዜ ወግረ እላመ እግል ልትከለቅ ለቀድር መሻክል ሕዱድ ለወርኬ ለአመመ በርናምጅ ከምሰል ሰተተ ሕቡር ህላ። ታይላንድ ወካምቦድያ እብ ሰበብ መትዐካራር እት ሕዱድ ምን ዮም 24 ጁላይ እንዴ አንበተያ እግል አርበዕ አምዕል ለወደያሁ መትባዳል ዘብጥ እግል ልብጠር እት ዮም 28 ጁላይ እት እትፋቅ ከምሰል በጽሐያ ለልትፈቀድ ቱ። ድወል ግዋረ ላተን ታይላንድ ወካምቦድያ እግል ስኒን ብዙሕ ለአተላለ ፍንጌሀን ሕዱድ ለህለ ከምሰልቱ ተቃሪር ለሐብሮ። አርእስ አክባር እንዴ ደገምና እግል ንሳረሕ ምንኩም። እድንያይ ሳምን ሐሊብ እም ምን ዮም 1 አስክ ዮም 7 ኦጎስት እብ ለትፈናተ ወራታት ትዘከር ህሌት። ቃኢድ መርከዝ ተእሂል ክድመት ወጠን እግል አንፋር 38 ደውረት ክድመት ወጠን ሸርሕ ቀደማ። እት መዲነት አስመረ ኢረስሚይን ትጃር እተ ሰምሐት እሎም አካን ወራታቶም እግል ልሰርግሎ ከምቦም ተሐበራ። ርኢስ ትራምፕ፣ ህንድ መካይዳ ምን ኢትበድል ወሱክ ጀማርክ እግል ሊደ ከምቱ ሕቡር ህላ። ርኢስ ውዘራእ እስራኤል እብ ክሱስ ሓድረት አምን ወአህዳፍ ሐርብ እጅትማዕ መጅልስ ውዘራእ እግል ሊደ ከምቱ አትአመራ። ካምቦድያ ወታይላንድ እብ ቀድየት ሕዱድ ስያደት አድሕደን ሸኬ ከምሰል ህለያ ልትሐበር። እግለ መታብዐትኩም ዲብ ሐምድ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ እለ ታምም ህለ። ብጀጀ እግል እሳረሕ ምንኩም ትምሴት ኬር ወበርከት ምስል።